ଚାଲ, ତମକେ ଘାଇକି ମେହେନ୍ଦି ଫଙ୍କସନ୍‌ରେ ଘାଇକି ଆମ ଷ୍ଟେଜ୍‌ରେ ଦେଖଉଛେ। ଚାଲ, କାଣା କାଣା କର୍ମା ଆଜ୍ଞା, ମସ୍ତି କର୍ମା ପୁରା। ଚାଲ, ବାଏ ବାଏ, ମେହେନ୍ଦି ଫଙ୍କସନ୍‌ରେ ଡାଇରେକ୍ଟ ଯିମା ନା। ତ ପୁରା ଠିକ୍ ଦିଶଲି ତ? ମକେ ତ ଭଲ୍ ଲାଗୁଛେ ବା, ଦର୍ପଣ ଦେଖଲା ଲାଗି। ଏ ବାବା! ବାବା! ତମକେ ମେହେନ୍ଦି ଫଙ୍କସନ୍‌ରେ ଦେଖଉଛେଁ କି, just a moment later. A few moments later. ମାଇ କରୁଛନ୍। ମାଇ। ନାଚ। ଭ୍ଲଗ୍‌ରେ ଆଇବ ଦେଖ, ନାଚ। ନାଇଁ। ଚୋକୋବା। ଏ ଟେଣୋ ନାଚ ରେ। ନାଚ ରେ, ନାଚ ରେ। ଏଇ। ନାଚ, ନାଚ। ବାବା! ବାବା! ନାଚ, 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 ନାଚ। ବାଃ। ସିଆଡ଼େ ଚାଲ। କାଇଁ ଭାଗି ଆସୁଛୁ ଇଆଡ଼େ? ଲିପଷ୍ଟିକ୍ ଘିନବାର୍ ଲାଗି? କେତେଟା ଲିପଷ୍ଟିକ୍ ଆନଲ ଯେ? କେତେଟା ଲିପଷ୍ଟିକ୍ ଆନଲ ଯେ? ପାଞ୍ଚଟା। ହଁ, ତାପରେ ଆଉ ଛେଲ୍ ଚୁଲା କାଣା? ସେ କ୍ରିମ୍। ହଁ। ତମେ ଫେନ୍ସି ସାମାନଟା କହୁଛ। ବାକିଟା କୁହ। ହେ, ନାଚୁଛନ୍ ଦେଖ। ହେଇ, ହେଇ, ବିରାଟ। ନାଚୁଛନ୍ ଦେଖ। ନାଚୁଛନ୍। I Hope ସବୁ ଭଲ୍ ଥିବେ। ଫାର୍ଷ୍ଟ ତ ଜୟ ମା ମାଣିକେଶ୍ୱରୀ, ଆଜି ହଲ୍ଦି ଡେ। ତ ଚାଲ, ବ୍ଲଗ୍ ନମ୍ବର 2 ଆଜି ବିହାଘରର। ଆମର ସିନୁ ବାବୁ ଦେଖ। ହାଏ। ଚାଲ, ବକ୍ସ ବାଜିଛେ, ସ୍କ୍ରିନ୍ ଆସିବ। ତମକେ ରେଡି ହେଇ କୁର୍ତ୍ତା ସାଙ୍ଗେ ଦେଖୁଛେ ନା। Bye bye. ତ, ଓ, ଏ ବାବା! ଦେଖ, ହଲ୍ଦି ଡ୍ରେସ୍ ରେଡି ସାରିଲି ନା, ଏବେ ଠିକ୍ ଅଛି। ଚିପା ଟାଇଟ୍ ଥିଲା, ଏଇଟା ଥିଲା, ଢିଲା ଥିଲା, ଟାଇଟ୍ କରି କରି ଆନଲି। ଚାଲ, ଦେଖଉଛେ ତମକେ। ଢିଲା ଥିଲା, ଟାଇଟ୍ କରି କରି ଆନଲି। ଏବେ ତମକେ ସିଲେଇଲି ନା ହେଲା, ପିନ୍ଧି ସାରିଲି ନା, ଏବେ ଦେଖଉଛେ ତମକେ। ଚାଲ, ମେହେନ୍ଦି ଟାଇମ୍ରେ ଦେଖାଲି ନା ମୋ ଡ୍ରେସ୍, ତ ଦେଖଲ, ସବୁ ଲୋକ୍ କୁର୍ତ୍ତା କରିଛନ୍, ଆମେ କିଣି ଦେଇଛୁ ଭାଇ। ଚାଲ, ଦେଖମା ନେକ୍ସଟ ଷ୍ଟେଜ୍ରେ ଘେକି ନେଇ ଯାଉଛେ ନା, ଚାଲ। ବାବୁ, ଆମେ ବିହାଘର ଆସିଛୁ ଯେ କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ଇଟା ନିଜର ବିହାଘର କି ନାଇଁ ସେ ଇଟା? ନିଜରଟା। କାରଟା? ଦିଦିଟା। କେନ୍ ଦିଦି, ନା କହ। ପୂଜା। ପୂଜା ଦିଦିଟା ବିହାଘର। ହଏ। ହଁ। ଯେ ଆମ ତାକର୍ ସାଙ୍ଗେ ମିଲଲୁ, ଏବେ ମିଟ୍ କନୁ ଯେ କହିଦେ। କେନ୍ତା ଲାଗଲା? ତୁଇ କାଲି ବଲାଙ୍ଗୀରରେ ମିଲଲୁ ତାକର୍ ସାଙ୍ଗେ କେନ୍ତା ଲାଗଲା? ମାଇଜି ମୁନୁଷ ବ୍ଲଗ୍ ସାଙ୍ଗେ ମିଲଲୁ, କେନ୍ତା ଲାଗଲା କହିଦେ। ମୋର୍ ମେହେନ୍ଦି କେ ଦେଖ ତ, 3 ଦିନ ହେଲା କଥା କହି ନି ପାରବାର୍, ତ ଫୁଟନା ନି ଫୁଟବା ଯେ, ହେଁ? କେଡ଼େ ଦୁଃଖର କଥା ଟେ। କାଁ କରବି? ଲୋକର୍ ବାଗିର୍ ଥୋଡ଼ି ହେ ଯେ ଆଜିକା ହେଇଯିବା, ଟଟି ବସିଯିବା ଆର୍ କାଲିକା ଟୁଣୁ ଫୁଟିଯିବା। ଏନ୍ତା। ରହିଲୁନି ଯାଇଥିଲୁ କି ନାଇଁ? ହଁ। ରହିଲୁନି କି ନାଇଁ ବୋଲେ କେନ୍ତା ଲାଗଲା? ମାଇଜି ମୁନୁଷ ବ୍ଲଗ୍ ଆସିଥିଲେ। ଭଲ୍ ଲାଗଲା। କେନ୍ତା ଲାଗଲା? ମିଟ୍ କଲୁ କି ନାଇଁ? ହଁ। ଲାଇକ୍ ସବସ୍କ୍ରାଇବ୍ ଗୁଟେ କରିଦିଅ। ଲାଇକ୍ ଏଣ୍ଡ ସବସ୍କ୍ରାଇବ कर दो। कर दो, कर दो भाई, कहा ना, भाई ने कहा तो कर दो। अब तुम लोग गलती से अगर नए हो तो सब्सक्राइब करो, वो जो लाल वाला बटन है उस पर अपने जीजा जी फेंक के मारो या फूफा जी, मुझे नहीं पता, बस क्लिक हो जाना चाहिए। अब मैं भी जा रहा हूँ, मुझे ଦିଅ ନା, ଦିଅ ନା, ଭାଡ଼ା ଲାଗି ଦେଇଥିଲ, ଭାଡ଼ା। ଭାଡ଼ା ଲାଗି। ତ ହେଲୁ, କେନ୍ତା ଲାଗୁଛି? अच्छा लग रहा है। अच्छा लग रहा है? हाँ। हिंदी में बात कर रहा है क्या? हाँ। चल, कितना रुपया बरनी दिया यहाँ पर? हाँ? 100 रुपया। 100 रुपया में क्या क्या आया तेरे को? दाल भात। दाल भात। और फिश? हाँ? फिश नहीं आया? नहीं। हाँ।